ଆହେ ବାପ ବ୍ରଜମୋହନ। ମୁଇଁ ତ ତୋର୍ ବଚନେ ଗନି, ମୁଇଁ ତ ତୋର୍ ବଚନେ ଗନି ରାଧାର ସଦନ ଯେ, ଆହେ ବାପ ବ୍ରଜମୋହନ। ଇ ତୁମ୍ କରିକିରି ଶୁଇଲୁ, ଶୁଇଲୁ, ନିନ୍ଦେ କି ଦୁଇ ନିନ୍ଦ ତକ୍, ଆଉ ତତେ ଏଛିନ୍ ଉଠାନି ଯେ କାନ୍ଦି ବସୁ। କହେଲି ତ, କହେଲି ତୋର୍ କଥା ବାରତା, ତାକୁ ଲାଗୁଥିଲା ଗୋ ପିତା। ତୁମ୍ ପରେ ମା, କାଁ ହେଲା ଯେ ଏନ୍ତା ହୋ? ମତେ ବଇଲେ ଦୁ ଚାରି ଗୋ। ଏ, ଶୁଣ, ମତେ ଉଠଉଛେ। ହେ, ଦୁଚେ ପଡ଼ିବେ, ଧୋକା। ମୁଇଁ ତୋର୍ ହାତ୍ କେ ଗୋଡ଼, ତୋର୍ ବୁଆ ବୋଲୁଛେ, ଗୋଡ଼ କେ ହାତ୍ ବୋଲୁଛେ, ଶ୍ୱଶୁର ପିଲା। ଧର। ଏ ମା, ହାକେ ଯେ ଦେଖ ତ ଯେ। ହାଗି, ହାଗି, ହାଗି। ଏଡ଼କି ମାଝି ସମାଲି ବଗାରି ଦେଖୁଛୁ କି ନି? ଖାଇଛୁ କି ନି ବା? ତୋର୍ ବୁଆ ଦେଲା ଯେ ଖାଇଲି କେଁ? ଓଏ। ଗାର୍ ସେ ତେର୍ ମେହାଜି, ମେହାଜି ହଉଛନ୍, ସମ୍ଭଲେ ପାରବାର୍ ନି ଆର୍। ପହେଲେ ତ। କହେଲି ତୋର୍ କଥା ବାରତା, ତାକୁ ଲାଗୁଥିଲା ଗୋ ପିତା, ମତେ ବଇଲେ ଦୁ ଚାରି ଗୋ। ଭଲ୍ କଥା କହେଲେ, ଭଲ୍ କଥା କହେଲେ। ମତେ ବଇଲେ ଦୁ ଚାରି ତି ପଲା ବହନ ଯେ, ଆହେ ବାପ ବ୍ରଜମୋହନ। ମୁଇଁ ନି ହୁଏ ଗୋ ମା। ମୁଇଁ ନି ହୁଏ ନ ମା ଗୋ। ମୁଇଁ ମରି ଗଲି ରେ ମା। ଆଗୋ, କାନ୍ଦୁଛୁ ରେ ମା, ତତେ କେନ୍ତା କେନ୍ତା କଲେ କାଁ କାଁ ବୋଇଲେ? ଲାତ ବିଧା ଯେ ମାରିଲେ ମତେ। ଲାତ ବିଧା ଯେ ମାରିଲେ ମତେ। କେନ୍ତା ନାଇଁ ଗୋ, କେନ୍ତା କରୁଥିଲେ ଗୋ? ଟଣ୍ଟେ ଚେପୁଥିଲେ ଗୋ ପାଟେ। ହାଁ? ଇହାଦେ ତ ମୁଇଁ ଯାଇଥିନି ନ। କେନ୍ କେ, ଘରକେ? ଘରକେ ଯିମି। ଶଲା ମଶାନ କୁଦାକେ ଯାଇଥିନି ନ। ମୋର୍ ଟଣ୍ଟିକେ ଚିପି ନି ଦେଇଥିଲା ନ। ଲାତ ବିଧା ଯେ ମାରିଲେ ମତେ, ଟଣ୍ଟେ ଚେପୁଥିଲେ ଗୋ ବାଟେ। ହେଲେ ବଇଲେ ଦୁ ଚାରି ତେ ପଲା ବହନ ଯେ, ଆହେ ବାପ ବ୍ରଜମୋହନ। ଦେଖ ତ ଧନ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗର କଥା କହେନି। ହକ୍ ଭଞ୍ଜା କୁଲେ ଧରାଟା, ଚୁମା ଦିଆଟା, ଦୁଧି ଖିଆଟା, ଜଙ୍ଗପିଟା ଭଞ୍ଜା ନାଇଁ ଚଲେ ବୋଇଲେ ଗୁଟେ ଖବରଟେ ଦେଇଛନ୍। ନଥିବ ସପ୍ତ ସାଗର, ନଥିବ ଦିବସ ରାତି, ଏହି ସମାଜରେ ଦୂତୀ ଆସିବେ ପରାଣପତି। ଦିନ ନିଥିବା, ରାତ ନିଥିବା, ସପ୍ତ ସାଗର ନିଥିବା, ନକ୍ଷତ୍ର ଲେଇ ନିଥିବା, 12ଟା ମାସ ନିଥିବା, ଜନ୍ମ ନିଥିବା, ମରଣ ନିଥିବା। ଯଦି ଏଇ ଟାଇମ୍ ବେଲେ ଚାରିଦିଗେ 10ଟା ତାଲା ଦିଆ ହେଇଛେ, 10ଟା ତାଲାର କୁଚି ନେଇକରି ଯିବ, ନିହେଲେ ଅଧେ ବାଟୁ ଘୁଚି କରି ଆଇବ, ହେନ୍ତା ବି ଖବର ଦେଇଛନ୍। ଇମା ଦୂତିକା ବଇଲେ କହ୍ନାଇ, ଆଗୋ ଅନେକ ପ୍ରକାରେ କହିନି ମୁଇଁ। ଆଗୋ ସେ ବଇଲେ କୃଷ୍ଣ ଆମର ଭଣଜା, ମୁଁ ବଇଲେ ବସୁଦେବ ତନଯା, ବଇଲେ ପରପୁରୁଷ। ଆ ନିରାଶ ହେଲେ ତୁମକୁ କହିଲେ ବାପ ଧନ କଲା କେନୁ ଗୋ। ହଁ, ଏବେ ଯାଉଛେ ମୋର ସଦନ ବାପ ଧନ ଗୋ। ତୁମେ ଯିବ ବେଲେ ତୁମର ମାଇଁ ଘର ଘରକେ ଯାଅ ଧନ, ମୋର ପିଲା ଛୁଆ ଅଛନ୍, କଲେ କଲେ ମତେ ବଟେଇ ବୁଟା ଦିଅ, ପିଲା ଛୁଆକେ ବି ରେଡି କର, ନା ଦେବ ପରେ ବହୁତ ଥର ବୋଲୁଛ। ଆଗୋ ଦୂତୀ ଚଲିଲେ ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ଆହୋ ସଖା, ଚାଲ ଯିମା ମାଇଁ ଘରେ। ଦୂତୀ କଥା ତ ନାଇଁ ଆସଲେ ମାଇଁ ଘରେ, ଦୂତୀ କଥା କହି ପଠେଇଛନ୍ ଯେ ସେ ବାବୁକେ କହେବ, ସେ ବାବୁ ଆମର ଘରକେ ଆସବେ ବୋଲି। ହରି ହେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜ୍ୱାଳାରେ ତନୁ ଆରତ। ପଳଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ହେ ରାଧା ଶୟନ ମନ୍ଦିରେ। ହେ ଦ୍ୱାରେ ପରବେଶ ହୋଇ ଋଷିକେଶ ନାରାୟଣ ନାରାୟଣ। ହରି କବାଟରେ ଦେଲେ କର ନାରାୟଣ। ମାଇଁ ଗୋ, ଆଗୋ ରାଧା ମାଇଁ। ତୋର ମାଇଁ ଘରେ ନାଇଁ। ଗଲେ କାହିଁ? ପାଏନ୍ ଆନି। ତୋର ବୁଆ କରିବା ଏତେ ରାତି ପାଏନ୍ ଆନି ଯିବେ। ଚାହାନେ ବନନ୍, ସକାଳ ପାଏଲାନୁ ଆରୁ। କାଁ ହେଲା ସେ ନାଇଁ ଶୁନୁଛନ୍? ଏନ୍ତା ଡାକଲେ ଶୁନବେ। କେନ୍ତା ସେ? ତୋର ମାଇଁ ଘରେ 10ଟା ତାଲା ଦେଇଛନ୍। 10ଟା ତାଲା? ହଁ। କେନେ 10ଟା ତାଲା? ତାଲ ତାଙ୍କର ଘରେ। ତାଲ, ତାଲ। ତାଲା ଦେଇଛନ୍ ରେ ବୁଆ, ତୁଇ ତାଲା ଖୁଲ ତାଲ। ବୋଲେ ସେ ତାଲା ଖୁଲଲେ ଯାଇ ମାଇଁ ଘରେ ଶୁନବେ। ହଁ। ସେଟା ଖୁଲବାକେ ପଡବା ବଲ। ଆଗରୁ ନାଇଁ କହେ ତ କେ ମତେ ହେନ୍ତା ବୋଲିକିରି। ହେ ଦୂତିକା ମୁଖରୁ ଶୁଣିଣ, ସେ ଯେ ବ୍ରଜମୋହନ, ଆହା ବ୍ରଜମୋହନ। ଇ କୁଞ୍ଜ ଦ୍ୱାରେ ଆସି ମିଲିଲେ, ଚାବି ମାଲା ଧରିଣ। ହୋ ଗୋ ଦୂତିକା ମୁଖରୁ ଶୁଣିଣ, ସେ ଯେ ବ୍ରଜମୋହନ, ଆହା ବ୍ରଜମୋହନ। କୁଞ୍ଜ ଦ୍ୱାରେ ଆସି ମିଲିଲେ, ଚାବି ମାଲା ଧରିଣ। ହୋ ସଖା, ବୋଲେ ସେ ତାଲା ଖୁଲବାର୍ କେ ପଡବା ବୋଲେ। ବେଶ, ବେଶ। ବୋଲେ ତାକର ସେ ଚାରିଟା ଦିଗରେ ଚାରିଟା ତାଲା ପକେଇଛନ୍। ହଁ। ସେ ତାଲା ଖୁଲିଦେଲେ, 10ଟା ତାଲା ପକେଇଛନ୍। ବେଶ। ସେ ତାଲା ଖୁଲିଦେଲେ, ମାଇଁ ଘରେ ଆମର ଡାକ ଶୁନବେ। ବେଶ, ବେଶ। ଏଇ କେ? ହଁ। ଆଗୋ ପୂର୍ବ ଦିଗେ ଯୋଗୀ ଅଛନ୍ତି, ମହାମହିମା ଶକ୍ତି। କିଲିଂ ତାଳା ପୂର୍ଣ୍ଣ ଚାବିରେ ଫିଟାଇଲେ ମାଧଇ। ମାଇଁ ଗୋ ପଶ୍ଚିମ ଦିଗରେ ଜଗୁଆ ଛନ୍ତି ଅନନ୍ତ ଦେବ, ଆହା ଅନନ୍ତ ଦେବ। ସିଲିଂ ତାଲା ପୂର୍ଣ୍ଣ ଚାବିରେ ଫିଟାଇଲେ ମାଧବ। ବାବୁରେ, ଆଗୋ ଆଦି ନାରାୟଣୀ ଜଗୁଆ ଛନ୍ତି ଉତ୍ତର ଦିଗେ। ଫିଲିଂ ତାଲା ପୂର୍ଣ୍ଣ ଚାବିରେ ଫିଟାଇଲେ ସେ ବେଗେ। ମାଇଁ ଗୋ ଦକ୍ଷିଣ ଦିଗରେ ଜଗୁଆ ଥିଲେ ସେ ନିରାକାର, ଦେଖ ସେ ନିରାକାର। ତାଙ୍କରି ଦୟାରେ ଖୋଲିଲେ ପ୍ରଭୁ ସେ ବଂଶୀଧର। ଆଗୋ ବିଶ୍ୱାସ ଥିଲେ ଦେଖିବ ଯାଇ ଗନିରୂପଣ। ହେ ଭୀମ ଭୋଇ ଗୀତାରୁ ଲେଖେ ସେ ଯେ ଭୁବନେହୀନ। ଇହାଦେ ଡାକି ଦେଖ ମାଇଁ ଘରକେ। ତୋର ମାଇଁ ଘରେ ଇହାଦେ ହେଲେ ଉଠବେ ବୋଲଛୁ। କାଁ କରି ନାଇଁ ଉଠ? ନାଇଁ ଉଠନ୍ତା। କାଁ ହେଲା ଯେ? ତୁମେ ତ କହଲ ତାଲା ଖୁଲଲେ ଉଠବେ ବୋଇଲ। ଏ ବୁଆ, ତୋର ମାଇଁ ଘରେ ଆର୍ ଗୁଟେ କଥା ମେନ୍ କହିଛି, କହିଛନ୍। କହିଛି? କହିଛନ୍। ଆରେ, କାଁ ବୋଲି କହିଛି? କାଁ ବୋଲି ନାଇଁ ଜାନବା। କାଁ ବୋଲି? କିଏ ଶୁଇ ନାଇଁ ଥିବେ, କି ଚେତି ନାଇଁ ଥିବେ, ନଥିବ ଦିବସ ରାତି, ଏଇ ସମାଜରେ ଆସିବେ ଶ୍ରୀପତି ବୋଲି କହିଛନ୍। କିଏ ଶୁଇ ନାଇଁ ଥିବେ, ଚେତି ନାଇଁ ଥିବେ, ଏ ସମାଜରେ ଆସିବେ। ରାତ ଦିନ କିଛି ନାଇଁ ହେଇଥିବାର ବୁଆ। ଇଟା ଟିକେ ବୁଝେଇ ଦେ ପରେ। ତ ନାଇଁ ବୋଲଛେ ତ ନାଇଁ ବୋଲଛେ ଦେବ, ବେକାରେ କାଏଁ ଯେ ଏତେ କଥା କହୁଥିଲେ ଯେ କିଏ ଜାନୁ। ସବୁ ସାଇଲେନ୍ସର ମତେ ସିନା ବାଧୁଛେ, ତମକେ ବାଧୁଛେ ବାଜେ। ବୋଲେ ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ଦିବସ ରାତି, ଲୋକ୍ ନାଇଁ ଥିବେ, ଚନ୍ଦ୍ର ସୂର୍ଯ୍ୟ ନାଇଁ ଥିବା, ତ ଏନ୍ତା ସୁମିଆରେ ଆସବେ ବୋଲିଛନ୍। ବାବୁରେ, ଇଟା ବୁଝାଲେ ଯାକ ମାଇଁ ଘରେ ଉଠବେ ବୋଲ। ହେଁ? ହେ ଶୁଣ ଆଗୋ, ହେ ମାଇଁ ମୋର ଗଲାର ହାର। କହୁଛି ମାଇଁ ତୋର ପ୍ରଶ୍ନ ଉତ୍ତର। ଶୁଣ ଆଗୋ ମାଇଁ ମୋର ଗଲା।